Ladakh Through Ages YouTube channel གཟིགས་ས་མཛད་མཁན་ནི་རྒན་གཞོན་སྐྱ་སེར་ཕོ་མོ་ཚང་མ་ལ་ཇུ་ལེ་བཀྲ་ཤིས་བདེ་ལེགས། དེ་ནས་ཏང་ཅིག་ངི་ཐུབ་ཅིག་རང་ཡི་ཀ་ང་ཏང་སི་ཀིམ་ན་མཇལ་མི་རེ་སྐྱོད་ཤེས་མཁན་རེ། དེ་ནས་ཁོང་ནེ་པཱལ་ལ་བལ་པོ་མཇལ་ལ་སྐྱོད་དེ། དེ་ནས་མ་གནས་མཇལ་མང་པོའི་ནང་དེ་ནས་ང་ཏང་མཆོད་རྟེན་བྱ་རུང་ཁ་ཤོར་མཇལ་མཁན་ནི་སྤེ་ར་བཏང་སྤ་མ་མཆོད་རྟེན་མ་ཆེན་མོ་འདུག་མ་ཧ་ལ་ཤ་འདུག་དེ་ཟུག་ཨ་ཟུག་འདུག་ཟེར་པ། དེ་ཁོང་ང་དྲིས་ཡ་མཛད་དེ་ན། ངེ་ན་ག་རུང་ས་ཅི་གཏོང་ནས་མོལ་ལེན་བཞུགས་འདུག་པ། འོ་དེ་མཆོད་རྟེན་བྱ་རུང་ཁ་ཤོར་ཁེ་ན་བཞེངས་མཁན་ནི་སྐོར་ཡིན་ན། ཅི་ང་ཏང་བཤད་རྒྱུ་རེ་ལོ་རྒྱུས་རེ་འདུག་སུ་བཞེངས་མཛད་ཀྱག་ག་ཟུག་བཞེངས་མཛད་ཀྱག་ང་ཞ་ཨ་ཀ་དྲིས་པ་མ་ན་སྣ་ཚོགས་ཤིག་ཟེར་འདུག་རུང་སྤོ་མ་ན་སྣ་ཚོགས་ཤིག་བཤད་འདུག་ནེ་པཱལ་པ་ངོ་ན་དྲིས་ན་ཁོང་རང་ཞིག་ཅི་གཏོང་ཞིག་བཤད་འདུག་ཡང་གྲྭ་པ་རེ་དེ་ནས་རེ་དྲིས་ན་ཁོང་སྣ་ཚོགས་ཤིག་བཤད་འདུག་ངེ་རང་དེ་སྐོར་ལ་ཅི་རིགས་ཡོད་ཟེར་ང་དྲིས་ནག་ཡིན་ན་ཁོང་དྲིས་པ་སང་ན་ང་ད་ང་ཁོང་ཞུས་པིན། ང་ཁེ་ན་མ་ཏན་ཏན་ཅིག་དེ་སྐོར་ལ་དམིགས་བསལ་ལས་ཁེ་ན་རྒྱུས་མེད། ཡིན་ནའང་ང་མ་ཆུང་ངུན་ན་ཕར་ལ་ཁེ་ན་པད་མ་བཀའ་ཐང་མ་མང་པོ་རོགས་པིན་མ་ན། ང་དྲུག་པའི་ཡིན་ན་སིལ་ཙ་ན་ཕར་ལ་རོགས་ཐུ་ཡོད་མ་ན་པད་མ་བཀའ་ཐང་། དྲུག་པར་བདུན་པར་བརྒྱད་པར་དགུ་པར་བཅུ་པ་ལོ་ཁ་དྲུག་ཅིག་མ་ན། དེ་ནི་ང་ཏང་ཐུར་ཡུལ་ཟིན་ནོག་གོ། ལ་དྭགས་ལ་ཁེ་ན་མཚན་རིང་མོ་ཅབ་ཆ་ཅིག་དགུན་ལྷེབ་ཨིན་ལྷེབ་ཨིན་ནི། དེ་ནི་ང་ཏང་མ་གྲོང་པ་མང་པོ་པད་མ་བཀའ་ཡི་ཐང་ཡིག་པད་མ་བཀའ་ཐང་ང་ཏང་གུ་རུ་རིན་པོ་ཆེ་ཁེ་ན་བ་ཡོ་གྷ་ར་ཕི་མཚན་ཚེ་རེ་རོགས་མཛད་ཅེས་སི་ཁྲིམས་ཡོད་དེ་ནོག་ཡོད་པ་ང་ཞ་སང་ང་ཞའི་ཁང་པའང་དེ་ནས་པད་མ་བཀའ་ཐང་ལན་གཅིག་མེད་ཁ་མེད་རོགས་མཛད་པིན། ཆོས་པ་ངོ་སྐྱོད་དེ་དེ་ནས་ད་པད་མ་བཀའ་ཐང་རོགས་ཙ་ན་པད་དང་ཤན་ནང་། དེ་ནས་ཆོས་པ་ངོ་ནི་མ་ན་ཨི་ཏུང་ཆ་ཆ་ང་ཏང་ཟེར་ཆ་མེད་ན་མ་ན། ཁོ་རང་ཚིག་ཀུན་ཧ་མ་གོ་ནང་ཉན་མཁན་ལ་ཁེ་ན་མ་སྙན་པོ་ནང་ཨ་ཟུག་ཡོད་པ། ང་མ་ན་པད་མ་བཀའ་ཐང་སྦྱང་ཅེས་སི་མ་ན་ངེ་ན་ཁེ་ན་འདོད་པ་སྐྱེ། དེ་ནས་ཆུང་ངུན་ན་ཕར་ལ་སི་ལི་ནི་སྦྱང་འདུག་ང་ཞ་རང་སྙིང་པེ་གི་པོ་ཤོ་ཡི་ཀ་དེ་ཀ་ཅིག་པད་མ་བཀའ་ཐང་ཅིག་མ་ང་ཅན་ཅིག་ཡིན་ནོག་ཟེར་འདུག་ལག་པ་ནང་ལག་བྲིས་མ་སྔན་མེ་དུས་སི་མ་ན་སྐད་གྲགས་འདུག་སྐད་གྲགས་པད་མ་བཀའ་ཐང་ཞུ་ན་མ་ན། ད་དག་ས་ད་ཁོ་སོ་མ་མ་མང་པོ་དཔེ་ཆ་བིངས་ཡོད་མཁན་ལ་དག་ས་སུ་སང་ཁྱེར་ར་ད་ལ་མི་འདུག་པ། ཡིན་ནའང་ང་རང་ནམ་ཁང་པ་ཆ་ནང་རོགས་ན་དེ་ནི་ང་ཅི་རི་དེ་ན་པོ་ཤོ་ཡི་ཀ་ཁེ་ན་ལག་བྲིས་ལ་བྲིས་མཁན་པོ་པད་མ་བཀའ་ཐང་པོ་ང་མཇལ་ལེ། ཡོད་པ་ང་སང་སྦྱངས་པིན། ངེ་རང་ལས་སྦྱངས་པ་དེ་སྟིང་ན་བན་ཅིག་སྦྱངས་སེ་སྟིང་ན་འགྲིག་ཙམ་ཅིག་སོང་བ་དེ་ནི་ད་གྲོང་པ་ཚང་མ་སང་རོགས་ག་ཡོང་ཟེར་རེ་ཁེས་པ་དེ་ནི་ཚན་ཚེ་རེ་ཟ་རྒྱུ་འཐུང་རྒྱུ་ཡང་རྒྱལ་ལ་ཐུབ་གོ་གྲུ་ཡི་ལ་ལ་སྐ་ཏོ་བ་ཨ་ཟུག་ཞིག་གི་པེ་ནེ་ཡང་བཏང་འདུག་ཀིལ་མོ་རེ་རེ་གཉིས་གཉིས་རེ་དེ་ཟུག་རེ་རེ་ཚ་ར་བཏང་འདུག་ད་དུ་ཨང་མ་ང་ཅན་ཚོ་རེ་ད་དེ་ད་ཆོས་པོ་ལ་དད་པ་མེད་ལ་ནོ་ཡ་སིལ་ཅེས་པོ་མེད་ནི་ཡིན་ན་ཟུ་བ་ད། ལྷང་སྤ་ཙོགས་ལ་ཆ་ཆ་ན་དེ་ནི་དེ་མཚན་ཚེ་ཟ་རྒྱུ་འཐུང་རྒྱུ་གེ་མོ་ཐོབ་ཅེས་ན་སྔ་ཏོ་ཨ་དེ་ཀིལ་མོ་གཉིས་རེ་གསུམ་རེ་སྐུ་ཡོན་ཐོབ་ཅེས་པོ་ལ་ཐ་དེ་ཡ་སེ་ནོག་མ་ན་བན་ཅི་བསགས་པ་དེ་ཙོགས་ལ་འགྲུལ་ཀྱག་དེ་སྟིང་ན་དེ་ནས་བན་ཅི་ན་ལོ་ཆ་རིག་ཆ་རིག་ཆེ་ནི་དེ་ནས་ཙ་པིག་རེ་དེ་ཚིག་རེ་ཡང་དོན་རེ་ཤེས་ཚེ་ནི་ཡང་ང་ཏང་དེ་སང་གཉིས་གཉིས་སི་ལ་ནོག་ད་པད་མ་བཀའ་ཐང་མོ་མི་མགོ་གཉིས་གཉིས་སི་མ་ན་ཁོ་རང་ཕི་ཏོག་ག་ཉི་མ་རྒ་སིན་མུན་ས་རུབ་བི་རུབ་བི་ནི་འགོ་འཛུགས་མཛད་དེ་སྔ་ཏོ་བ་ཁེ་ན་ནམ་ལངས་ལངས་ཚག་པ་ཁེ་ན་ཐོན་དགོས་ས་ནོག་ཟེར་འདུག་དེ་ནས་མ་ན་རྒྱུན་ཆད་མ་ན་མེད་ད་ལན་གཅིག་འགོ་འཛུགས་ག་འཛུགས་མ་ན་ཆད་མ་ཆད་ད་ཁེ་ན་པད་མ་བཀའ་ཐང་སིལ་དགོས་ས་ནོག་ཟེར་པ། མི་མགོ་གཉིས་གཉིས་སི་ཁེ་ན་ཆ་ཆ་ཅོས་སེ་སིལ་ལ་མཛད་ད་ནོག་ག་ག་ན་ཁེ་ན་སུ་སོལ་ཇ་དོན་ན་གཅིག་པོ་སིལ་ལིན་འདུག་ཅ་ཡང་དེ་ཆ་གལ་ཏེ་ང་ཏང་སྤོ་ན་དེ་ནས་གཅིག་གཅིག་པོ་བཞེངས་ཤ་ཡང་གཅིག་གཅིག་པོ་དེ་ཀ་ཚབ་ལ་བཞུགས་སེ་ནང་དེ་ནས་བན་གཅིག་སིལ་ན་དེ་ནས་ཨ་བཞེངས་ཤ་དེ་ནས་ཡང་གཅིག་གཅིག་པོ་སྤོ་ཆ་དོན་དག་པོ་མ་ན་ང་ཏང་ཨ་ཁན་པར་ཟེར་འདུག་པ་དག་ས་ང་ཏང་སིག་གུན་ནི་མཚན་ཚེ་རེ་སིལ་ལ་མཛད་འདུག་པ་དེ་ཙོགས་ཤིག་ང་ཏི་པད་མ་བཀའ་ཐང་པོ་རོགས་མཛད་འདུག་ལ་དྭགས་ལ། ཁྱོད་ཏོ་འོ་དེ་པད་མ་བཀའ་ཐང་ཆུང་ན་ཕར་ལ་མཇལ་དེ་ནས་འོ་དེ་ནང་ཁེ་ན་ང་ཏང་ནེ་པ་ལི་དག་ས་ང་ཏང་བལ་པོའི་མཆོད་རྟེན་བྱ་རུང་ཁ་ཤོར་བོད་ན་དང་ཞུ་རུ་པ་ད་ཁོ་རང་ཁོང་དེའོ་བཞེངས་མཁན་ནི་སྐོར་ལ་དེ་ན་ལོ་རྒྱུས་ཤིག་ཡོང་འདུག་དེ་ནས་ང་ཁོང་ང་ཁེ་ན་འོ་དེ་ལོ་རྒྱུས་པོ་ང་ཤེས་པིན་ངེ་རང་ལེ། ཤེས་པ་སང་ན་ཨིའུ་མ་བདེ་མོ་རག་མ་ན་ད་ད་ག་ཚག་པ་ཚོར་མཁན་ཚང་མའི་ནང་མ་ན་ཨིའུ་བདེ་མོ་ཚོར་ངེ་རང་མ་ན་ཟེར་ཁོང་ཐད། ད་ང་ཨི་ཏུ་ཡོང་དེ་ན་ཙོགས་ལ་ཁེ་ན་ད་གྲྭ་པ་ཚང་མ་ད་ང་ད་མཁན་པོ་བཟང་པོ་ཚང་མ་ད་ཁོ་ལུ་སང་རྒྱས་པ་དྲག་ག་མཁྱེན་མཁྱེན་པ་ཡིན། ཡིན་ནའང་ཡང་མ་མི་མང་པོའི་ཀ་ཁེ་ན་མཇལ་ལ་སྐྱོད་ནང་མཆོད་རྟེན་བྱ་རུང་ཁ་ཤོར་ག་ཟུག་ག་བཞེངས་ཀྱག་ཅི་བཞེངས་ཀྱག་དེ་ན་ཁེ་ན་ཙམ་ཞིག་ང་རྒྱུས་ཡོད་དེ་ཙམ་ཞིག་ཡང་མེད་མཁན་ནང་མ་ན་མང་པོ་ཡོད་ནོག་དེ་ཕི་ཡ་ང་བསམ་དེ་རིང་ང་ཁེ་ན་དེ་སྐོར་ལ་ཅིག་ཞུ་ན་ མ་མཁས་པ་མ་མང་པོ་ཁེ་ན་ཐུགས་ཁྲལ་ལང་མཛད་ཅ་ཟེར་ནོག་ཅི་ཟེར་ཞིག་སུ་ཀུན་མ་ས་མོ་ལེ། ཡིན་ན་ཡང་ང་ར་སང་ཐུ་བ་རིག་ཡང་ང་མར་རྒྱུས་མེད་མཁན་ཀུན་ལ་ཨེ་རེ་ཕན་ཐོགས་སང་ཆ་ཅ་ནོག་བསམ་སྟེ་དེའོ་ཞུ་ཡིན་བསམ་ང་། སྐྱོད་པ་སང་ན་མཆོད་རྟེན་བྱ་རུང་ཁ་ཤོར་རི་ཁེ་ནང་ལོ་རྒྱུས་པོ་ཉེ་རང་ལེ་འདི་ཟུག་ཞིག་འདུག་ལེ། མ་ཅར་ཛི་མོ་ཟེར་མཁན་ཡོང་འདུག་ཉེ་རང་ལེ་ནེ་པཱལ་ལ་ལེ། སོང་མ་མ་ཅར་ཛི་མོ་ཁེ་ནང་ཚེ་སྔན་མ་ལྷ་ཡུལ་ལ་སྐྱེས་སེ་ཡོང་འདུག་པ། ཁོ་ལྷ་ལོངས་སྤྱོད་ཕུན་སུམ་ཚོགས་པ་ཡོད་དེ་ཅི་ཚང་མ་ཡོད་དེ་ནི་སང་ཡང་ཁོའི་ནང་དེ་ག་ལྟ་པི་ཁེ་ནང་ཁོ་ལ་ལིས་ཟེར་ན་ད་འདོད་པ་ཙོགས་ཡོང་སེ། ཡང་ཅིག་གི་བུ་མོའི་གཟུགས་པོའི་ཀ་ན་མེན་ཏོག་ཅིག་བརྐུས་པ། དེ་ཚེ་རྟིང་མ་ལ་དེ་མེན་ཏོག་རྐུ་མཁན་ནི་དེ་རྣམ་སྨིན་པོ། དེ་ནི་ཁོ་ཁེ་ནང་མི་ཡུལ་ལ་སྐྱེས་སེ་ནང་ཁོ་ཁེ་ནང་ཙ་པིག་སྡུག་པོ་རིག་ནང་བུ་མོའི་ཀ་སྐྱེ་རུག། དེ་ནས་དམྱལ་བ་ཅན་ལ་སྐྱེ། པ་སང་ན་ཁོ་བ་ཁེ་ནང་ནེ་པ་ལི་རྒྱལ་པོའི་མཁར་ལ་རྒྱལ་པོའི་ཁེ་ནང་རྟ་རྫི་ཡོང་འདུག། རྟ་མང་པོ་ཡོད་ཀྱག། དེ་ནས་རྒྱལ་པོ་ཕག་མང་པོ་ཧྲ་ལ་ཡོང་འདུག། དེ་ནས་ཕག་རྫི་ཡོད་ཀྱག། དེ་ན་ཙོགས་ལ་རྒྱལ་པོ་ཁེ་ནང་ཁྱི་མང་པོ་ཧྲ་ལ་མཛད་ཡོང་འདུག། ཁྱི་རྫི་ཡོང་འདུག། དེ་ན་ཙོགས་ལ་རྒྱལ་པོ་ཁེ་ནང་བྱ་མང་པོ་ཧྲ་ལ་ཡོང་འདུག། དོ་ལ་བྱ་རྫི་ཡོང་འདུག། ཡང་ལེ་བྱ་ཁོ་རང་ད་པོལ་ཊི་ཕཱམ་ལ་ནོག་ང་ད་དོ་ཙོགས་ལ། ཡོད་པ་ཁོ་བ་ཁེ་ན་ཨི་འོ་དེ་བུ་མོ་ལ་ཁེ་ན་ནེ་པཱལ་ལ་དམྱལ་བ་ཅན་ཡ་སྐྱེས་སེ་ན་རྒྱལ་པོའི་འོ་དེ་བྱ་རྫི་གྱུར་འདུག། ཡང་ལེ་བྱ་ས་ཧྲལ་ཆ་བྱ་ཟ་མ་བཏང་ཆ་ཆུ་བཏང་ཆ་འོ་དེ་ན་ཁོ་བ་ཁེ་ན་ལ་ཞིག་ཙོགས་ཤིག་རྒྱལ་པོའི་བྱ་ལྟ་ཆ་སེ་ལ་ཞིག་ཐོབ་པ་བྱ་ཕོ་བྱ་མོ་ངུན་ལ། དེ་ནི་ཁོ་བ་མ་བྱ་རྫི་མོ་ཟེར་མིང་ཡ་བཏགས་འདུག་རྟིང་ན། སྐྱོད་པ་སང་ན་ད་ཁོ་ཁེ་ནང་ཁོང་རང་ཁེ་ནང་ཅང་པ་ཏ་མེད་མཁན་ཅིག་སོང་ནང་མེད་ཚུལ་ཅིག་ནང་ནང་བཞིན་ཅིག་མ་ཆུ་བ། དེ་ནས་མ་ན་མི་མ་མང་པོའི་ནང་མཉམ་པོ་ཁོ་བ་འབྲེལ་ལུས་འདུག། ལུས་པ་ད་དེ་མི་མང་པོའི་ནང་མ་ན་དམིགས་བསལ་ལི་རྒྱལ་པོའི་རྟ་རྫི་ཁོ་ན་མཉམ་པོའང་ཁོ་ལུས་འབྲེལ་ལུས་པ་རྒྱལ་པོའི་རྟ་རྫི་ན་ཁེ་ནང་ཁོ་བ་ཕྲུ་གུ་ཅིག་ཅིག་སྐྱེ་རུག། དེ་ནས་རྒྱལ་པོའི་ཕག་རྫི་ཡོད་པ་དེ་ན་མཉམ་པོའང་འབྲེལ་ཡོད་པ་སང་ན་དེ་ན་མཉམ་པོ་ཁོ་བ་ཕྲུ་གུ་ཅིག་ཅིག་འབྱོར་འདུག། ཡ་དེ་ན་ཙོགས་ལ་རྒྱ་ན་བྱ་རྫི་ཁོ་རང་བྱ་པོལ་ཊི་ཕཱམ་པོ་ཁོའི་ན་བྱ་ལྟ་མཁན་ཅིག་ཡང་ཅིག་ཅིག་ཡོང་འདུག། དེ་ནས་དེ་ན་མཉམ་པོའང་ཁོ་བ་ཁེ་ན་གཟུགས་པོའི་འབྲེལ་ལུས་པ་དེ་ན་མཉམ་པོ་ཕྲུ་གུ་ཅིག་ཅིག་སྐྱེ་རུག། དེ་ནས་ཕག་རྫི་ག་རྒྱལ་པོའི་ཁེ་ན་ཕག་ང་ཏང་དག་ས་པིག་རི་ཡོད་ནོག་པ། འོ་དེ་བོ་ལ་ལྟ་མཁན་ནི་ཁག་ཁུར་ཅིག་ཡོང་འདུག། དེ་བོ་ན་མཉམ་པོའང་ཁོ་ཁེ་ན་ཡང་གཟུགས་པོའི་འབྲེལ་ལུས་པ། དེ་ན་མཉམ་པོ་ཕྲུ་གུ་ཅིག་ཅིག་སྐྱེས་པ། མ་ན་རང་བཞིན་ནི་མནའ་མ་མ་ཅོ་བ་ཨ་བ་མེད་མ་ན་འདི་ན་ཟོ་མནའ་མ་མ་ཅོ་ནང་ཁོ་ཕྲུ་གུ་མི་མགོ་བཞི་ན་ཕྲུ་གུ་བཞི་སྐྱེ་རུག་ཉེ་རང་ལེ། སྐྱེས་པ་སང་ན་ད་མ་ན་བྱ་རྫི་ཅོན་ཏ་བེན་ད་འདུག་པ་ཁོ་དེ་ནས་དེ་བྱ་རྫི་རྟ་རྫི་ཕག་རྫི་ནང་དེ་ཚང་མ་སང་ད་ཁོ་པེ་ནེ་རེ་བཏང་སེ་འདུག་པ་སེ། མི་ཚེ་མཇུག་མཇུག་ག་ཁེ་ན་རྒ་སིན་རྒ་སིན་ནི་ཁོ་ནོར་ལོངས་སྤྱོད་མ་ན་རྒྱ་ལ་ཆ་རུག་ཉེ་ན་མ་ན་ཇག་པོ་མ་ན་པེ་ནེ་དེ་ཟུག་རྒྱུ་ནོར་རྒྱ་ལ་ཚོགས་པ་སང་ན་དེ་ནས་ཞག་ཞིག་ད་ཁོ་བསམ་པ་ཡོང་འདུག་ག་ལ། ད་ང་ལོའང་མ་ན་བན་ཅིག་སོང་། ཡ་ད་བན་ཅིག་དེ་ན་འཆི་བ་མི་རྟག་པ་ཡོང་ཆ་ནོག། ཤི་ནི་ཤི་ཆ་ནོག། དེ་རིང་མེན་ཐོ་རས་ང་ནམ་ཤི་ཆ་ཆ་ནོག། ད་ང་ལྟ་སེ་འདུག་ན་རང་ངི་མི་ཚེ་ན་ཁེ་ན་རྒྱབ་ལོག་ག་ལྟ་ན་ཅི་ཅོ་སོག་ལྟ་ན་འདོད་པའི་ལས་ཤིག་མ་ན་ཅང་ཁོ་རང་མ་ཅོ་སོག་མ་ན། མ་ན་མི་འདོད་པའི་བྱ་བ་རྐྱང་ཅོ་སོག། མི་མགོ་གསུམ་གསུམ་བཞི་བཞི་ན་མཉམ་པོ་འབྲེལ་བོས། ཡ་འདི་ཁེ་ན་འཇིག་རྟེན་ནི་ཚུལ་ནང་བཞིན་གྱི་ཁེ་ན་ང་རང་ཅི་ཅི་ཡ་བག་མེད་ཡང་མ་སོང་། འདི་ཙོགས་སེ་ཕྲུ་གུ་མ་ན་བཞི་སྐྱེ། ཨེ་ནི་མི་ཚེ་གང་མ་དེ་ན་བྱ་རྫི་ཅོན་འདུག་སེ་ད་དེ་ན་འཕྲུལ་ཚང་ཆ་ཅ་མའི་འཕྲུལ་ཚང་མ་ཟུམ་ཆ་བཙོང་བ་ཁྱེར་ཆ་ཡ་ཅ་མོ་ས་ཆ་དེ་ཁོ་རང་ངའི་ལས་པོ་ཁོ་རང་ཁེ་ན་ཕྱོགས་ཤིག་ཅིག་ན་ཁེ་ན་མ་སྡིག་པ་ཅན་ནི་ལས་ཤིག་ང་ཅོན་འདུག་སེ་ནོག་མི་ཚེ་གང་མ། ད་འགྱོད་སྣང་སྐྱེ་ན་ང་ཏོ་འགྱོད་པ་ཁེ་ན་སེལ་ཆ་སི་ཕི་ཡ་དེ་ཚང་མ་བཤགས་ཐུབ་ཞུ་ཆ་སི་ཕི་ཡ་ཁེ་ན་ཅི་ཅོ་ཆ་ནོག་ཧེ་བསམ་པ། དེ་ནས་ཁོང་ང་ཁེ་ན་ཡང་དེ་ནི་བླ་མ་སྐྱེས་བུ་དམ་པའི་ནང་མཇལ་ལེ་ཁྱེད་རང་མཆོད་རྟེན་ཅིག་བཞེངས་སོང་ད་མ་ན་དེ་ཚང་མས་ཁྱེད་རང་སྡིག་པ་ཚང་མ་དག་ཆ་སི་ཕི་ཡ་མཆོད་རྟེན་ཅིག་བཞེངས་ཟེར་པ་ཚང་མ། དེ་ནས་ཁོ་མཆོད་རྟེན་བཞེངས་ཆ་སི་བསམ་པ་ཡོངས་པ། དེ་མཆོད་རྟེན་བཞེངས་ལ་ཁོ་ས་ཀྱད་མ་ན་ཡོད་མེད་པ་སང་ན། དེ་ནས་རྒྱལ་པོ་བ་ཁེ་ན་ཞུ་བ་ཆ་རུ་བ་ལེ། ང་ཚ་བལ་པོའི་རྒྱལ་པོ་ཆེན་མོ་བ། རྒྱལ་པོ་ཁེ་ན་ད་ང་ཁེ་ན་མི་ཚེ་གང་མ་ཉེ་རི་ཅ་ཚོད་ནི་འདུག་སྤིན། ང་ཁེ་ན་ད་རྒས། ད་ཤི་ཤི་ད་དུས་སང་སླེབས། སླེབས་ཀྱི་སོང་། ཇུ་ཇུ་ད་ང་ཁེ་ན་མ་ན་རྒྱུ་ནོར་ཅིག་མང་ཉུང་ཅིག་ང་འབྱོར་ཡོད་དེ་སྐྱག་སེ་ང་མཆོད་རྟེན་ཅིག་བཞེངས་ཡིན་བསམ་མེད་ན། ང་མཆོད་རྟེན་བཞེངས་ཆ་ཞིག་ས་ཀྱད་ཅིག་སལ་ཟེར་རྒྱལ་པོ་ཞུ་བ་ཕུལ་བ་སང་ན། དེ་ནས་རྒྱལ་པོས་ད་ཁེ་ན་ཁྱེད་རང་བྱ་རྫི་ནང་དེ་ཚང་མ་ལ་ཇང་ག་ལི་ས་ཀྱད་ཅིག་བསྟན་འདུག་ན་ཁེ་ན་ས་ཀྱད་པོ་གང་མ་མ་ན་མེད་མཁན་ཆ་ཆ་ཟེར་ནོག། མ་ཆེ་ཆེར་རྒྱ་རྒྱ་ཞིག་ཁྱེད་རང་ས་ཀྱད་མི་ཐོབ། ཡིན་ནང་ད་ཁྱེད་རང་ཡོངས། ཁྱེད་རང་ཟེར་མི་ཚེ་གང་མ་ཁྱེད་རང་རྒྱལ་པོའི་ཅར་རྫི་ཅོས་སེ་ཞབས་ཏོག་ཞུས་པིན་ཟེར་རེ། དེ་ཕི་ཡ་ཁྱེད་རང་མ་ན་མི་བཏང་མི་ཟེར། དེ་ནས་ཁྱེད་རང་འབྲི་མའི་ཀོ་བ་འབྲི་མའི་ཀོ་བ་ཟེར་གི་ཁྱེད་རང་གང་ཡིན་ས་ཀྱད་ཅིག་ཁྱེད་རང་། འདི་ན་བལ་པོ་ན་ཁྱེད་ན་འགྲིག་ཟེར་པ་སང་། ཡིན་ནས་རྒྱལ་པོ་ཁྱེད་ན་ཧུ་ཀུམ་སལ་ཀ་ནོག་ཁྱེད་ན་འགྲིག་ཀ་སལ་ཀ་ནོག། མ་ཅར་རྫི་མོ་ཨ་འབྲི་མའི་ཀོ་བ་གང་ཡིན་ཁྱེད་ན་ས་ཀྱད་ཁོ་ཨ་མཆོད་རྟེན་རྩིག་ཅ་ལ་བཏང་ན་འགྲིག་ཟེར་བཏང་ན་ཆོག་ཟེར། ཡ་དེ་ཨ་ཟུག་པོ་སལ་པ་སང་ན་ད་མ་ཅར་རྫི་མོ་ད་འབྲི་མའི་ཀོ་བ་འོ་ན་འབྲི་མའི་ཤི་ན་དེ་པགས་པ་ཤུ་ན་ཉེ་རང་ལེ་དེ་ཀོ་ཡོང་ཅ་ནོག་བིང་ཅ་ནོག་པ། དེ་ཀོ་བ་ཐར་རྐྱང་བཏང་ན་ཁོ་ཅི་བིའུ་ཁོ་ས་ཀྱད་ཅིག་མེད་ན་བི་ལིག་མེད་ན་ཡོང་ཅ་མེད་ནོག་པ། ཁོ་ཙ་པིག་སེམས་སྐྱོ་སོང་ཉེ་རང་། འབྲི་མའི་ཀོ་བ་གང་ཡིན་ས་ཀྱད་ཅིག་ག་ཅི་མཆོད་རྟེན་གྱི་རྩིའུ་ཁ་ལ་མ་ན། རྒྱལ་པོ་མ་ན་སྣང་རེ་རིག་མ་སལ། དེ་ནས་ཁོ་བ་བསམ་པ་འཁོར་ཀྱག་ཉེ་རང་ལེ་མི་སྟོ། རྒྱལ་པོ་ང་འབྲི་མའི་ཀོ་བ་ནང་བཞིན་གྱི་ས་ཀྱད་ཅིག་མེད་ནས་མ་སལ་ནང་། ཡུལ་ལ་ང་ས་ཀྱད་ཆེན་མོ་ཅོ་ཉན་ཅ་རག་བསམ་པ། དེ་ནས་མ་ཅར་རྫི་མོ་དེ་འབྲི་མའི་ཀོ་བ་ལ་ཉེ་རང་ལེ་རྒྱུན་དྲ་དྲ་སོ་བ་ལེ་པད། ཡང་རྒྱུན་ཟེར་ན་ང་ཏང་དང་དེ་རིང་ཕྲུ་སོ་མ་ཚང་མ་ལ་མཁྱེན་ཆ་མེད་ནོག། རྒྱུན་ཟེར་ན་བ་ལང་ར་མ་ཡ་ཅི་མཛོ་ཅི་ནང་ཀོ་བ་ལ་པགས་པ་ནོག་པ། ང་ཏང་པགས་པ་ལ་ཁྱེད་ན་གྲི་རྣོན་པོ་ནང་ཟུ་བ་ཅ་དེ་ཁྱེད་ན་ང་ཏང་དོ་ལ་ར་སྐུད་ཕི་ཡ་ནོག། དེ་བོ་ལ་ཁྱེད་ན་རྒྱུན་ཟེར་ནོག། པགས་པའི་ར་སྐུད་སྐུད་པ་ལ་ཁྱེད་ན་ང་ཏང་རྒྱུན་ཟེར་ནོག། འོ་ཟོག་ད་རྒྱུན་ཕྲ་མོ་ཙ་ལིན་ཏྲ་ལིན་ཏྲ་ལིན་ཏྲེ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 ན། འབྲི་མའི་ཀོ་བ་གང་མ་ལ་རྒྱུན་དྲ་སེ་ནང་པད་རྐྱང་བཏང་པ་སང་ན་མ་ས་ཀྱད་ཆེན་མོ་བ་འཕེལ་ཀྱག་ལེ། མ་ས་ཀྱད་ཆེན་མོ་དག་ས་ང་ཏང་ག་ཁ་ཁྱེར་ཏེ་ཅ་རུང་ཁོ་ཤོར་བཞེངས་སོ། འོ་དེ་ས་ཀྱད་པོ་ཟེག། དེ་ནས་མ་ཅར་རྫི་མོ་དེ་ནས་དེ་ཀ་ཁྱེད་ན་ཁོ་ཟེར་བདག་རྒྱབ་ཀྱག་ཉེ་རང་ལེ། པད་གྲུ་བཞི་ཡ་པུར་ཆ་བཏང་སེ་དེ་ནས་དེ་རྒྱུན་མོ་རྐྱང་སེ་ནང་བཏང་སེ་དེ་ཀ་མཆོད་རྟེན་ནི་ཁྱེད་ན་སྨྱང་བཏང་པ་སང་ན་མ་ན་ཀུ་ཅོ་བིང་ཀྱག་ཉེ་རང་། པེ་བོ་ཤར་མ་ཅར་རྫི་མོ་ཙོགས་ཤིག་ཡ་དེ་ཚེ་ས་ཀྱད་གང་ཁྱེད་ན་མ་ན་རྒྱལ་པོའི་ཁྱེད་ན་རྒྱལ་ས་ཁུ་རི་ན་ཁྱེད་ན་མ་ན་ཤ་རི་གཞུང་ང་ག་ཟུ་བ་མ་ན་དེ་ཁོ་སལ་ཀ་ནོག། རྒྱལ་པོ་ཅི་ཟ་རེ་ནོག་དུ་དུ་ཙོགས་ད་བཏང་ན་མ་ན་པེ་བོར་ཆ་ནོག་ཟེར་ཀུ་ཅོ་བིང་པ་སང་ན་གཅིག་ཟེར་གཉིས་ཟེར་གཉིས་ཟེར་གསུམ་མ་ཟེར་གསུམ་མི་བཞི་ཡ་ཟེར། བློན་པོ་བ་ཚོར་བློན་པོ་ཁྱེད་ན་ནང་བློན་ལ་ཟེར་ནང་བློན་ནི་རྒྱལ་པོ་བ་ཟེར་པ་སང་ན་རྒྱལ་པོ་ཁྱེད་ན་མ་ཧྲན་ཏེ་ཐུགས་ཁྲོ་སྐྱོད་ཀྱག་ཉེ་རང་། ཡོད་པ་སང་དུ་མ་ཅར་རྫི་མོ་མེན་ཁན་པ་སེ་ནོག། མ་ཅར་རྫི་མོ་བོ་སེ་ཁྱོང་ཟེར་པ་སང་ན། རྒྱལ་པོའི་མདུན་ལ་ཁྱེར་ཁྱེར་པ་སང་ཁྱེད་རང་ཅི་ཅོས་སེན་ཁྱེད་རང་མ་ས་ཀྱད་མང་པོའི་ཀ་ཁྱེད་ན་བདག་བཟུམ་སེ་འདུག་ལོ། ང་ཁྱེད་རང་འབྲི་མོ་གང་མི་ཀོའི་མལ་ཅིག་མེད་ནི་བཏང་མ་བཏང་སྤིན་ས་ཀྱད་ཟེར་པ་སང་ན། རྒྱལ་པོ་ཁྱེད་ཉེ་རང་མ་ན་གཟིགས་ས་ཕེབས་ས་ད་མ་ན། ང་ཅན་ན་འབྲི་མོ་གང་ཡི་གང་འབྲི་མོའི་ཀོ་བ་གང་ཡི་ས་ཀྱད་མེད་ནི་དེ་ཚེ་ས་ཀྱད་མེད་ནི་མ་ན་ཐོས་མ་ན་རྩ་བཟུམ་སེ་མེད་མ་ན། གཟིགས་ས་ཕེབས་ན་འདི་རྒྱལ་པོ་ཁྱེད་ཕེབས་ཟེར་པ་སང་ན་རྒྱལ་པོ་གཟིགས་ས་སྐྱོད་པ་སང་ན་པད་ཁོ་ཚོ་དེ་རྒྱུན་ནི་མ་ན་པད་རྐྱང་སྐོར་བཏང་སེ་ན་མ་ན། ཀིར་ཁོ་རེ་ས་ཀྱད་ཅིང་གལ་བདག་སྐྱབས་སེ་ཡོད་པ་སང་ན་དུ་ཅི་ཟེར་པ་སང་ན་དུ་འབྲི་མོའི་ཀོ་བ་ཅིག་ཅིག་ཀ་ན་མ་ན་ད་ཀ་ནས་རྒྱུན་ཡིན་རྒྱལ་པོ་ཁྱེད་ཉེ་རང་འབྲི་མོའི་ཀོ་བ་གང་ཁྱེར་ཟེར་པ་སང་ན་ང་འདི་ན་འབྲི་མོའི་ཀོ་བ་གང་མ་ནི་ང་རྩ་སང་མ་ན་ཐོས་མ་ན་མེད་འདི་ན་ཟེར་པ་སང་ན་རྒྱལ་པོ་ཕྱོགས་གཅིག་ཅིག་ན་ཁྱེད་ན་མ་ཧྲན་ཏེ་ཐུགས་རང་སྐྱོད་ཀྱག་ཉེ་རང་རེ། ཕྱོགས་གཅིག་ཅིག་ན་མ་ན་འདི་མ་ཅར་རྫི་མའི་སྙིང་རུས་ནང་ཁོ་དེ་ཚེ་མཆོད་རྟེན་ཆེན་མོ་བཞེངས་ཆ་སི་བློ་སྟོབས་ཁོ་ཡོད་ཀྱག་དེ་དོན་དག་པོ། བོ་མེད་རྒོ་མེད་ཅིག་ཙོགས་ཤིག་ཡིན་ན། གསུམ་པ་ཁྱེད་ན་ཁོའི་དད་པ་མ་ན་ག་ཟུག་བཀོལ་ཙོགས་ཁོ་བསམ་སྟེ་ཐུགས་བསམ་ཐད་པ་སང་ན། དེ་ནས་བློན་པོ་ཚང་མ་ལ་ཅོ་རུང་ཁ་ཤོར་མོལ་ཀྱག་ཟེར་འདུག་ཡ་རྒྱལ་པོ་ལེ། ཅོ་རུང་མེད་ན་ཅོ་ནང་ཆོག། ཅོ་ནང་འགྲིག་ཁྱེད་རང་ཅོ་རུང་། ཁ་ཤོར། ངའི་ཁ་ན་ཤོར་ཐལ་ཡིན་ད་འབྲི་མོ་གང་ཡིན། འབྲི་མོའི་ཀོ་བ་གང་ཡིན་ས་ཀྱད་ཁྱེད་རང་བཏང་ཟེར་རེ། རྒྱལ་པོའི་ཁ་ན་ཤོར་ཚར་ཁྱེད་རང་ཅོ་རུང་། གསུམ་པོ་འོ་དེ་ཕི་ཡ་མཆོད་རྟེན་ཅོ་རུང་ཁ་ཤོར་ཡིན་ཟེར་འདུག་ཟེར་ཅ་ལ་ལེ། ཅོ་ནང་འགྲིག་ངའི་ཁ་ན་ཤོར་ཚར་ཡིན། རྒྱལ་པོ་ལན་གཅིག་ཟེར་པ་ཟེར། དེ་ནས་དེ་སྤེ་ར་ཁྱེད་ན་ཡང་གཞི་ག་མ། ཟེར་པ་སང་ན་མཆོད་རྟེན་ཅོ་རུང་ཁ་ཤོར་ཟེར་རེ་འོ་དོ་ཡིན་ནོག་ཟེར་འདུག་ཡ་ལེ། སྐྱོད་པ་སང་ད་མ་ཅར་རྫི་མོ་མཆོད་རྟེན་པོ་འགོ་འཛུགས་ཅོས་སེ་མ་ན། སྨྱང་བཏང་སེ་ད་རྩིག་ཡིན་རྩིག་ཡིན་རྩིག་ཡིན་ཁྱེར་རེ་མ་ན་མཆོད་རྟེན་ནི་ཁྱེར་ནང་མ་ན། རྒྱལ་ན་75ཙོགས་པོ་འགྲུབ་པ་ཅིག། དཔུང་པ་ད་མ་བཏགས་ག་མཆོད་རྟེན་པོ་ལ་དཔུང་པ་མ་བཏགས་ག་དཔུང་པ་བཏགས་ག་དཔུང་པ་ནོག་པ་དེ་བོ་མ་བཏགས་ག། ཨེ་ནི་མ་ཅར་རྫི་མོ་ཁྱེད་ན་སྐུ་གཤེགས་ཀ་ཡིན་ན་གྲོངས་སོང་པ་སང་ན་ཡ་མཆོད་རྟེན་པོ་ཕེ་ཏེ་ར་ལ་ལུས་ཀྱག། ད་ཁོང་གི་དག་སའི་ཕྲུ་གུ་ ང་ད་རེས་སྔན་ལ་ཞུ་མཁན་ཙོགས་ད་རྟ་རྫིའི་ཕྲུ་གུ་གཅིག་ཕག་རྫིའི་ཕྲུ་གུ་གཅིག་ཁྱི་རྫིའི་ཕྲུ་གུ་གཅིག་བྱ་རྫིའི་ཕྲུ་གུ་གཅིག་ཕྲུ་གུ་བཞི་ཡོད་པ་སང་ན། དེ་ན་ད་དེ་ཕྲུ་གུ་ངུན་ཁེ་ན་ཆ་རིག་སོང་སེ་ལྡན་ནས་ནང་སུ་ལོ་11་12རེ་སོང་སུ་15་16རེ་སོང་སུ་20རེ་འདི་ཟུག་ཡོད་ད་བསམ་མེད་ད། སྐྱོད་པ་སང་ན་དེ་ནས་ཁོ་རང་ཨ་ཅོ་ནོ་སང་ཀ་ད་འཛོམས་སེ་ཞག་ཞིག་སྤེ་ར་བཏང་སྐབས་ཉེ་ན། ལའོ་ནི་ད་མ་ན། ང་ཏི་ཨ་མ་མ་བྱ་རྫི་མོ་ཟེར་མཁན་པོ། ཁོ་ག་ཟུག་ཤི་ཡོད་དེ་ཡིན་ནང་། ཁོའི་སྤྱོད་པ་ག་ཟུག་ཤི་ཡོད་དེ་ཡིན་ནང་། ཁོ་ཁེ་ན་ཁོའི་མི་ཚེ་ག་ཟུག་ཤི་ཡ་ཕུད་བཏང་ཡོད་དེ་ཡིན་ནང་། སྤེ་ར་ཅིག་ཅིག་མ་ན་ང་ཏང་ཚང་མའི་ཕི་ཡ་མ་ཧ་ལ་ཤ་ཟེར་ནོག་མ་བྱ་རྫི་མའི་སྙིང་རུས་ནང་སྙིང་སྟོབས་ལ་ལྟོས། དེ་ཚེ་བལ་པོ་བ་དེ་ཚེ་ས་ཀྱད་ཟུམ་སེ་དེ་ཀ་དེ་ཙམ་བརྟན་ཆེན་མོ་བཏང་སེ་ཁོའི་སྙིང་སྟོབས་ལ་ལྟོས། སྙིང་ཤུགས་ལ། དེ་མཆོད་རྟེན་པོ་བཞེངས་ཆ་སེ་ཁོ་བསམ་པ་བཏང་ཆ་ན་དེ་ཚེ་སྒྲུབ་བཅུག་ཆ་སྤོ་ཁེ་ན་ང་ཏང་ཚང་མའི་ཕི་ཡ་མ་ཧ་ལ་ཤ་ཟེར་ནོག་ད་ང་ཏང་ཁོའི་བུ་ཚ་བཞི་ཡོད་དེ་ནི་སང་། དེ་མཆོད་རྟེན་པོ་ལ་དཔུང་པ་བཏང་གོ་མ་ཆོད་ན། དེ་ནི་ང་ཏང་ཚང་མའི་ཕི་ཡ་མ་ཁྲེལ་བའི་སྤེ་ར་ནོག་མ་ན། ཅི་བ་སེ་ང་ཏང་སང་ཀ་ལོག་སེ་ཁེ་ན། དཔུང་པ་ཏ་ག་རྒྱལ་མ་འདི་མཆོད་རྟེན་པོ་ལ་སྤ་ཅིར་རྒྱལ་ཁྲིག་རག་ཏ་འདི་སྤ། དེ་ནས་ཁོང་ད་བརྩོན་འགྲུས་ཅོ་སེ་ད་ལྷ་ལྟོ་ཅོ་ནང་ཅི་ཅོ་ནང་། ཡང་དོ་ལ་རྒྱུ་ཕུན་སུམ་ཚོགས་པ་ཚོགས་ཞུགས་སེ། དེ་ནས་ཨ་ཅོ་ནོ་གཞིས་ཀ་ལོག་སེ་ཁེ་ན། འོ་དེ་དེ་མཆོད་རྟེན་པོ་ལ་ཁེ་ན་ལག་སེ་ང་ཏང་མཆོད་རྟེན་བྱ་རུང་ཁ་ཤོར་ལ་ཁེ་ན་དཔུང་པ་བཏགས། ཡ་དཔུང་པ་བཏགས་སེ་མཆོད་རྟེན་སྐྱབས་སྒྲུབ་སེ་ནང་། དེ་ནས་རབ་གནས་ཞུས་པ་སང་ན། དེ་ནས་ཁྱད་དུ་འཕགས་པའི་མ་ན་བྱིན་རླབས་ཅན་ནི་མ་ན་མ་ན་མཆོད་རྟེན་གྱི་གྱུར་ཀྱག་ལོ། ད་དེ་མཆོད་རྟེན་ངུན་ལ་ཉེ་རང་རབ་གནས་སལ་ཙ་ན། ནམ་ན་རོལ་མོ་སྣ་ཚོགས་རོལ་ལ་སོར་ཆ་ནང་། དེ་ནས་ལྷ་ངུན་ནས་མེ་ཏོག་གི་ཆར་པ་ཕབ་པ་ཙོགས་ནང་། དེ་ནས་མི་འདྲ་མི་འདྲ་སྐད་སྣ་ཚོགས་ཚོར་ཆ་ནང་། དེ་ནས་སངས་རྒྱས་སི་རིང་བསྲེལ་བབས་ཆ་ནང་། དོ་ཙོགས་སི་ཁེ་ན་རྟགས་རྟེན་འབྲེལ་ནང་བྱིན་རླབས་མ་ནི་ཁྱད་དུ་འཕགས་པ་ན་མང་པོ་འབྱུང་ཀྱག་ཟེར་འདུག་ཡ། དེ་འོ་དེ་པདྨ་བཀའ་ཐང་ཡིན་ནང་ཡོད་ཐིག་འདུག་སྐྱོད་པ་སང་ན། དེ་ནས་ད་ཁོང་ཚང་མ་བསམ་ཀྱག་ཨོ་ཧོ། ད་དེའི་ཨ་མ་བྱ་རྫི་མོ་བཞེངས་མཁན་ནི་མཆོད་རྟེན་པོ་ག་ཁེ་ན། ང་ཅ་རང་ཚང་ང་ཏང་རང་ཚང་ཀའི་སྙིང་རུས་སྙིང་ཤུགས་སྙིང་སྟོབས་ཨ་མའི་སྨོན་ལམ་བཟང་པོ་ནང་མཉམ་པོ་དུ་སྒྲུབ་དཔུང་པ་བཏགས་མ་བཀྲ་ཤིས་ཕུན་སུམ་ཚོགས་པ་སོང་། ད་དུ་ལ་ཁེ་ན་དེ་ཟུག་རྟགས་རྟེན་འབྲེལ་མ་ན་ང་ཅན་བྱུང་། ཁྱད་དུ་འཕགས་པའི་ངེད་ཨ་སི་ལ་ད་མ་བྱིན་རླབས་ཅན་ནི་མཆོད་རྟེན་ཡིན་ཀྱག་བསམ་སེ་རྗེས་སུ་ཁོང་རང་ན་ཁོང་རང་མ་ན་རྗེས་སུ་ཡི་རང་སེ། ཨེ་ནས་ཕྲུ་གུ་ཚང་ཀ་ཁེ་ན་འོ་དེ་མཆོད་རྟེན་པོ་ལ་ཁེ་ན་སྨོན་ལམ་རེ་རེ་བཏབ་པ་མཛད་ཀྱག་ཟེར་འདུག་ད་སྤ་སང་ན་ཆེ་བ་རྟ་རྫི་བུ་ཡི་སྨོན་ལམ་ནི། མཆོད་རྟེན་འདི་ལ་དཔུང་པ་བཏགས་པའི་མཐུས། ས་བདག་མགོ་ནག་ཡོངས་ཀྱི་རྗེར་གྱུར་ཅིག་རྗེར་གྱུར་ཅིག་ཟེར་མཁན་ཡོད་ཐིག་འདུག་ད་ང་པདྨ་བཀའ་ཐང་མ་རོགས་པ་མ་ན་མང་པོ་སོང་། དེ་ས་སང་ཆེན་མོ་ཁེ་ན་རྟ་རྫི་ཕྲུ་གུ་ཡིན་ཀྱག་ཁོ་ཁེ་ན་ཨེ་ནས་ལག་གཉིས་ཐལ་མོ་སྦྱར་ཏེ་མཆོད་རྟེན་འདུག་ལ་པུག་མའི་ལྷ་ང་ས་བཙུགས་སེ་ཨེ་ནས་སྙིང་ན་ཁེ་ན་སྨོན་ལམ་བཏབ་ཀྱག་འདི་མཆོད་རྟེན་པོ་ང་བཞེངས་ཆ་ནང་མཆོད་རྟེན་པོ་ལ་དཔུང་པ་བཏགས་ཆ་སི་བྱིན་རླབས་པོས། ང་ཁེ་ན་ཚེ་རྟིང་མ་ལ་ས་བདག་མགོ་ནག་ཡོངས་ཀྱི་རྗེ་མ་རྒྱལ་ཁབ་ཆེན་མོའི་ཁེ་ན་ང་རྒྱལ་པོ་མ་ན་ཆེན་མོའི་གྱུར་ཅིག་ཟེར་རེ་སྨོན་ལམ་བཏབ་ཀྱག་ནི་ར་ལེ། ད་སྤ་སང་ན་རྟིང་མ་ཚེ་ཡ་བོད་ལ་ཁེ་ན་བརྒྱ་ཕྲག་བདུན་པའི་མཇུག་བརྒྱད་པ་ཡ་གོ། བོད་དི་རྒྱལ་པོ་ཁྲི་སྲོང་ལྡེ་བཙན་ལ་ཁེ་ན་འོ་དི་ཆེན་མོ་ཁེ་ན་བསམ་སྐ་ནོག་ཟེར་ནོག་ཡིན་ན་ལེ། ཁྱི་རྫི་བུ་ཁེ་ན་ཚེ་རྟིང་མ་ལ་འོ་དི་མཆོད་རྟེན་ལ་དཔུང་པ་བཏགས་མཁན་དོ་ལ་སྨོན་ལམ་བཏབ་མཁན་ནང་བཞིན། བོད་དི་རྒྱལ་པོ་ཁྲི་སྲོང་ལྡེ་བཙན་ལ་ཁོ་ཁེ་ན་སྐྱེ་ཀ་ནོག་བསམ་སྐ་ནོག་དེ་འོག་ཁྱི་རྫི་ཡིན་ཐིའོ་ད་དེ་རྟིང་མ་ཁྱི་རྫི་བུའི་སྨོན་ལམ་ནི། མཆོད་རྟེན་འདི་ལ་དཔུང་པ་བཏགས་པའི་མཐུས། ད་ང་རྡོ་རྗེ་དེ་མི་འདུག་ཚིག་པོ། ཅི་ན་མེད་ནང་ཁྱི་རྫི་བུ་ཁེ་ན་འདི་མཆོད་རྟེན་པོ་ལ་དཔུང་པ་བཏགས་མཁན་ནི་བྱིན་རླབས་པོས། ང་ཁེ་ན་ལྷ་ནང་གཅིག་འདྲེ་ནང་གཉིས་མི་ནང་གསུམ་ལྷ་འདྲེ་མི་གསུམ་དབང་དུ་བསྡུ་བ་ཡི། དེ་གསུམ་ཀའི་ཀ་ཁེ་ན་དབང་ཡོད་མཁན་ངའི་རང་དབང་ཡང་ཡོད་མཁན་ལྷ་འདྲེ་མི། ང་ལ་མ་ན་མ་སྐྱེ་མཁན། རྫུས་སེ་སྐྱེ་མཁན་ནི་ཁེ་ན་སྤྲུལ་པའི་ཡ་སྐྱེ་ཞིག་ཟེར་རེ་སྨོན་ལམ་བཏབ་པ་སང་ན། དེ་ནས་གུ་རུ་པདྨ་སམ་བྷ་ཝ་གུ་རུ་རིན་པོ་ཆེ་ཁེ་ན་བསམ་སྐ་ནོག་ཟེར་འདུག་འོ་དེ་ཁོའི་སྨོན་ལམ་པོ་ན་འོ་དེ་ཕྲུ་གུ་ཡིན་ཀྱག་ཡང་ཁྱི་རྫི་བུའི་སྨོན་ལམ། དེ་གསུམ་པ་ཁེ་ན་ཕག་རྫི་བུ་ཡིན་ཐིག་ཡོད་ད་ངས་བསམ་ན། ཕག་རྫི་བུའི་སྨོན་ལམ་པོ་ངས་ཡང་ལེ་ང་དེ་མཆོད་རྟེན་པོ་ལ་དཔུང་པ་བཏགས་མཁན་ནི་མཐུས་བྱིན་རླབས་པོས། ང་བསྟན་པ་སྲུང་མཁན་འཕགས་པའི་དགེ་འདུན་གྱི་གཙོ་མ་ན་ཚུལ་ཁྲིམས་ནང་ལྡན་མཁན་ཅིག་ཆ་ལུགས་ནང་འཛིན་ལྡན་མཁན་ཅིག་དེ་ནས་ཤེས་རབ་ཅན་ཅིག་སངས་རྒྱས་སི་བཀའ་ནང་བསྟན་བཅོས་ཚང་མ་རྟོགས་ཐུབ་མཁན་ཅིག་ལྷོ་བ་ཤོང་ཐུབ་མཁན་ཅིག་རྡོ་ལ་ཁེ་ནང་ལག་ལེན་བཅོ་ཐུབ་མཁན་ནི་ཁེ་ནང་ཚུལ་ཁྲིམས་ནང་ལྡན་པའི་དགེ་སློང་ཡང་དག་པའི་ག་སྐྱེ་ཤིག་ཟེར་རེ་སྨོན་ལམ་བཏབ་པ་སང་ན། འོ་དེ་ཁོང་ཁེ་ནང་ སྐུ་ཚེ་རྟིང་མ་ལ་དེ་ནས་ང་ཏང་ཤཱནྟ་རཀྵི་ཏ་ང་ཏང་མཁན་ཆེན་ཞི་བ་འཚོ་ག་ཁོང་ང་ཁེ་ནང་དེ་ནས་ནཱ་ལེནྡྲ་མཁས་པ་ཆེན་མོ་མཁན་ཆེན་ཞི་བ་འཚོ་ཁེ་ནང་འོ་དེ་ཕག་གྲུའི་བུ་ཡིན་ཐིག་ཡོད། ད་ཕག་གྲུའི་བུའི་སྨོན་ལམ་ནང་བཞིན་ཁེ་ནང་ཁོང་ལྟམས་ཁན་ནོག་ཟེར། དེ་ནས་ས་དང་ཆུང་ངུན་པོ་ད་ཁོང་ཚུང་ཙེ་གི་གང་བཞུགས་སེ་ཙོག་ལོ་མ་དེ་ཙམ་ཞིག་ད་རུང་ལས་ནང་དེ་ཚང་མ་ལ་ཁོ་བ་ཁེ་ན་ཀ་མ་མགོ་ཙོག་ཡོད་པི་ན་མ་དེ་ཙམ་ཞིག་ཨ་ཟུག་ཡོད་དང་མ་ལ་ན་ཡོད་པ་ཁོ་སང་དེ་ནས་ད་དེ་མཆོད་རྟེན་པ་ལ་བུམ་པ་བཏགས་ཙ་ན་ངའི་ཨ་ཅོ་ངོ་ནས་ད་མ་ལས་མ་མང་པོ་བཅོས་མ་དྲག་པོ་བཅོས་པ། ཁོང་ད་མ་སྨོན་ལམ་མང་དྲག་པོ་བཏབ། ང་ཁེ་ན་ཚུང་ཙེ་སོང་པ་ང་དེ་ཙམ་ཞིག་རང་མ་མང་རེག་འདི་ན་མེད། ཡིན་ན་ང་སང་ཞབས་ཏོག་མ་རྒྱལ་ལ་ཞུས་ཡོད། ངའང་རྟིང་མ་ཚེ་ཡ་མ་མི་ཤེས་རབ་ཅན་ཅིག་དལ་བ་བརྒྱད་དང་འབྱོར་བ་བཅུ་ཚང་བའི་མི་ལུས་རིན་པོ་ཆེ་ཡོད་མཁན་ཅིག་མི་ཤེས་རབ་ཅན་ཅིག་མ་རྒྱལ་ལ་ཁེ་ནང་སྐྱེ་ཤིག། དེ་ནས་རྟིང་མ་ཚེ་ལ་ཁེ་ནང་སྡུག་ངའི་ཨ་ཅོ་ཆེན་མོ་ནོག། སྡུག་ངའི་ཨ་ཅོ་ཚུང་ཙེ་ནོག། སྡུག་ངའི་ཨ་ཅོ་བར་པ་ཡིན་ནོག་ཟེར་རེ། ཨ་ཅོ་ནོ་ཚང་ཀ་ཅིག་ན་ཅི་ཡར་ད་འཕྲོད་ཅག་ང་དོ་ཡིན་ནོག་བསམ་ཚེ་ཤེས་ཤ་སི་ཁེ་ནང་ངོ་ཤེས་ཤིག་ཙོག་ཤིག་ཡོད་ཀ་ནི་མི་ག་སྐྱེ་ཤིག་ཟེར་པ། དེ་ནས་ས་དང་ཆུང་ངུན་པོ་ཁེ་ནང་སྦ་ལུང་བ་མའི་ཁྲི་ཡེ་ཟེར་ཀ་ནི་ཡ་སྐྱེ་ཚེ། དག་ས་ང་དང་བོད་ནང་འདི་ནེ་པ་ལི་ས་མཚམས་ཤིག་ཡ་བོད་ངོ་སི་དེ་ངོ་ཤིག་ཡ་ཁོང་ལྟམས་ཀ་ཡང་ཡོད་པ་སང་ན། ཨ་ཅོ་ནོ་གཞིས་ཀ་ཁེ་ནང་མཆོད་རྟེན་པོ་བཞེངས། མཆོད་རྟེན་པོ་མ་བྱིན་རླབས་ཅན་ཞིག་ཡོད་པ་སང་ན། དེ་ནས་ཁོང་གཞིས་ཀ་ལ་ཁེ་ནང་ག་ཟུག་སྨོན་ལམ་བཏབ་དེ་ན་ནང་བཞིན་ཁེ་ནང་ཚེ་རྟིང་མ་ཐོབ་ཀྱག་ཞུ་བ་ནོག། ཡོད་པ་སང་ན། ད་འོ་དེ་ང་ཏང་ནེ་པ་ལི་བྱ་རུང་ཁ་ཤོར་མཆོད་རྟེན་ནི་ག་ཟུག་བཞེངས་ཀྱག་ཟེར་ཀ་ནི་ང་ཚོར་ཁན་ནང་འོ་དེ་པདྨ་བཀའ་ཐང་ན་ང་ཧ་གོ་ཁན་ནང་ཡང་ང་ཏང་འདི་ཙ་ན་ཆོས་མཉམ་པོ་སི་ར་མཛད་ཁན་ནི་གྲྭ་པ་རེ་ཡང་ཕྱི་མི་རེ་ཁོང་ངི་དེ་ལ་ཤད་དོ་ལ་ཀྲོལ་རྒྱབ་ཁན་ནང་དེ་ང་གོ་ཁན་ནི་ཧི་སབ་ཡ་ཞུ་ན་འོ་དེ་མཆོད་རྟེན་བྱ་རུང་ཁ་ཤོར་ཁེ་ན་བཞེངས་ཁན་ནི་འོ་ཙོགས་སི་ཨ་ཟུག་ཞིག་འདུག། མོལ་ལ་མཛད་འདུག་ཡ་ཚང་མ། དེ་ན་མཉམ་པོ་མཉམ་པོ་དེ་ནས་འོ་དེ་གི་མཆོད་རྟེན་པོ་བཞེངས་ཙ་ན་དེ་ལྷང་སྟོད་ཡོད་ཀྱག་ཞུ་གི་ན་དེ། དེ་ལྷང་སྟོད་ཀ་ཁེ་ནང་མར་ད་ཁོའི་གང་ས་ནང་རྡོ་ནང་ཆུ་ནང་མ་མང་པོ་སྐྱེད་ཀྱག་ངེ་ན་དེ། སྐྱེད་པ་སང་ན་ད་དེ་ཨ་ཅོ་ནོ་གཞིས་ཀ་དེ་ཀ་སྨོན་ལམ་བཏབ་ཙ་དེ་ལྷང་སྟོད་ཡོད་དེ་ཀ་ཡོད་ཀྱག་ལོ། ད་ཁོའང་ཡང་དུ་རོ་ཡིན་ནང་ཡང་ཚེ་སྔན་མའི་ཁོ་ཁྱེད་རང་ཡང་ཅི་ཡིན་པིན་འབྲེལ་ཞིག་ནང་སྐལ་པ་ཅན་ཅིག་ཡིན་ནས་དེ་མཆོད་རྟེན་བཞེངས་ཆ་སི་ན་ཁོ་དེ་ཀ་ཁོ་ཁེ་ནང་ས་རྡོ་སྐྱ་སླེབས་ཀ་ནོག། སླེབས་པ་སང་ན་ཁོའང་ཙ་པིག་ཅིག་བྱང་ཆུབ་ཀྱི་སེམས་ཟེར་ན་ད་མ་ན་ཡིན་ན་མེན་ཅི་ནང་མེན་ན་ཁོའང་ཅིག་གཏོང་ཞིག་ཡང་དུར་རྒྱུ་ནི་ཁེ་ནང་དུ་རེག་མེན་ཁན་ཡ་ཙོགས་ཤིག་ཡིན་པ་ཁོ་ཧ་གོ་ཀག་ལོ་དེ། ཨི་ཨ་ཅོ་ནོ་གཞིས་ཀ་ཁེ་ནང་མ་ན་སྨོན་ལམ་མ་དྲག་པོ་བཏབ་རང་རང་ཡི་དོན་དག་ཡི་ཕི་ཡ། ཡིན་ན་ང་སྡིག་པ་རི་ང་དེ་ལྷང་སྟོད་ཙམ་ཅིག་དེ་ཀ་ན་ས་ནང་རྡོ་ནང་ཆུ་ནང་པད་མ་ནང་སྐྱས། དེ་སྐྱ་ཁན་པོ་ཡི་དུ་མ་ན་མ་སྡིག་པ་རི་དེ་ལྷང་སྟོད་སང་མ་ན་ཁོ་སང་མ་ན་ལས་རྒྱལ་ལ་བཅོས་སོ་དེ་ན་ཁོའང་རྟིང་མ་ཚེ་ཀ་མ་སང་མ་ན་མི་ལུས་ཤིག་རིན་པོ་ཆེ་ཐོབ་ཤིག་ཟེར་རེ་དེ་སང་ཀེ་ན་ཅིག་ཅིག་ཁ་ན་མ་ན་མ་བིང་བསམ་སེ་ཁོ་ཧྲོང་སྐྱག་ནོ་ཉེ་རང་རེ། ཡོངས་པ་དེ་ནས་ཁོ་ཁེ་ན་སྨོན་ལམ་བཏབ་སྐྱག་ལོ་ཁོ་རི་ནང་ཁུག་ན་ཉེ་རང་རེ། འོ་ད་དེ་སང་ཀ་འཛོམས་སེ་ཁེ་ནང་ཅི་ལས་བཟང་པོའི་རྒྱལ་ལེགས་བཅོ་ནང་། འོ་དེ་རྟིང་མ་ཡུག་སེ་ང་ཁེ་ནང་ངའང་སྐྱེ་སེ། དེ་ནས་ང་ཁེ་ནང་ཁོང་དེ་ལས་བཅོ་ཁན་པ་ལ་ངན་བཅོ་ཁན་ཤི་ཁན་ཡ་སྐྱེ་ཤིག་ཟེར་ནས་ཁོ་སྨོན་ལམ་ལོག་པར་བཏབ་སྐྱག་ལོ་ཉེ་རང་ལྷང་སྟོད། ད་སྤ་རྟིང་ན་ཁེ་ནང་བོད་དི་རྒྱལ་པོ་ལྷང་དར་མ་ཟེར་ཁན་པོ་ལ་འོ་དེ་ལྷང་སྟོད་སྐྱེ་སེ། དེ་ནས་ཡང་རྒྱལ་པོ་ཁྲི་སྲོང་ལྡེ་བཙན་ནང་མཁན་ཆེན་ཞི་བ་འཚོ་ནང་གུ་རུ་པདྨ་འབྱུང་གནས་ཀུན་ནི་དེ་ནས་སངས་རྒྱས་སི་བསྟན་པ་བཙུགས་ག་མཛད་ཁན་ཡར་རྒྱས་གོང་འཕེལ་དུ་སར་ཁན་པོ་ལ་སྐབས་ཤིག་ཡང་རྒྱལ་པོ་ལྷང་དར་མ་ཁེ་ནང་དེ་ཚང་མ་ཤིག་ཆ་ནང་མེད་ཁན་བཅོ་ཙོགས་ནང་གནོད་པ་སྐྱལ་ཆ་ཙོགས་བཅོ་ཀ་དེ་ཡང་བོད་དི་རུང་ཞིག་ཡོང་འདུག་ཨ་ལེ། ངེད་ཅག་ཚང་མ་ས་ནས་ཡོད་འགྲོ། ད་དེ་བོ་ཡི་ཀ་ཞུ་ན་མང་པོ་སྐྱོད་ཆ་ནོག། སྐྱོད་པ་ཡང་དེ་ན་ཏུ་ཤི་ཡ་ཁེ་ན་ཕོ་རོག་ཅང་ཤེས་ཤིག་ཡོད་ཀྱག་ནོག་ཉེ་རང་ལེ། དེ་ཕོ་རོག་པོ་ཁེ་ན་ཡང་ཁོང་ཚེ་སྔན་མའི་ཡང་ཡིན་པ་འདབ་ཆགས་ལ་སྐྱེ་ནང་ཡང་ཁོའི་ལྷོ་ཁེ་ན་ཡང་ཤེས་རབ་ཅན་ཅིག་ནང་ཁོ་ཡོད་པ་སང་ན་ཁོ་ཨ་ཁེ་ན་དེ་ལྷང་སྟོད་འོ་དེ་སྨོན་ལམ་ལོག་པར་བཏབ་པ་ལ་ཁོ་ཨ་ཤེས་པ་སང་ན་འོ། ད་ཁྱེད་རང་ལྷང་སྟོད་ཁེ་ན་བོད་ལ་སངས་རྒྱས་སི་བསྟན་པ་དར་ན་ཁྱེད་རང་དོ་ཤི་གིན་ཟེར་ན། གལ་ཏེ་ཁྱེད་རང་ག་ཏེ་སངས་རྒྱས་སི་བསྟན་པ་ཤི་ག་ཁེ་ན་སྐྱེ་ན། ཁྱེད་རང་ཤིག་ཆ་སི་སྐབས་སླེབས་ན། ཁྱེད་རང་ག་རུ་ཡོད་ནང་དེ་རུ་ངའང་སྐྱེ་ཤིག། ང་ཁྱེད་རང་ཁེ་ན་བཏུལ་ཁན་ཡ་སྐྱེ་ཤིག། ཁྱེད་རང་མེད་ཁན་བཅོ་ཁན་ཡ་སྐྱེ་ཤིག། ཁྱེད་རི་ཀ་ཁག་ནོན་ན་སྐྱེ་ཤིག་ཟེར་རེ། འོ་དེ་ཕོ་རོག་པོ་སང་སྨོན་ལམ་ཅིག་བཏབ་པ། དེ་ནས་དེ་ཕོ་རོག་པོ་ཁེ་ན་རྟིང་ན་ལྷ་ལུང་དཔལ་རྡོ་རྗེ་ཟེར་ཁན་ནི་མ་དགེ་སློང་ཡ་སྐྱེ་སེ། ག་བོ་ཁེ་ན་རྟིང་ན་རྒྱལ་པོ་ལྷང་དར་མ་ཁེ་ན་ལྷ་ལུང་དཔལ་རྡོ་རྗེ་ཁེ་ན་བཏུལ་ཁན་ནོག་ཟེར་འདུག་ཨ་ལེ། སྐྱོད་པ་སང་ན་འོ་དེ་མཆོད་རྟེན་བྱ་རུང་ཁ་ཤོར་ནང་འབྲེལ་ལེ་ཁེ་ན་ང་འོ་ཙོགས་སེ་རུང་ཞིག་ཚོར། ཨ་སི་ལ་མཆོད་རྟེན་བྱ་རུང་ཁ་ཤོར་ཁོ་ནང་ བཞེངས་ང་མཛད་མཁན་ནི་དེ་ཨ་ཟུག་པོ་ད་ལོ་རྒྱུས་པོ་བདེན་པའི་ཨེ་ནི་པདྨ་བཀའ་ཐང་ཡིན་ན་དག་ས་ང་ཟེར་མཁན་ནང་བཞིན་ཙོགས་ཤིག་འདུག། ཡིན་ནའང་དེ་ལྷང་ཏོ་སྨོན་ལམ་བཏབ་མཁན་ནོག་ཟེར་མཁན་ནང་དེ་ནས་འོ་དེ་ཕོ་རོག་སྨོན་ལམ་བཏབ་མཁན་ནོག། རྒྱལ་པོ་ལྷང་དར་མ་སྐྱེ་ཆ་དང་དེ་ནས་ལྷ་ལུང་དཔལ་རྡོ་རྗེ་སྐྱེ་ཆ་ནང་དེ་ཚང་མ་པདྨ་བཀའ་ཐང་ཡིན་ན་བཞུགས་སྟེ་མི་འདུག། དེ་བོ་ཡང་མོལ་མོལ་འདུག། ཡང་མ་ན་མང་པོ་མོལ་འདུག། དེ་བོ་ནང་ཐུག་དེ་སྐྱོད་པ་སང་ན་དེ་རིང་དེ་ནས་མཆོད་རྟེན་བྱ་རུང་ཁ་ཤོར་རི་སྐོར་ལ་ང་རང་ཤེས་མཁན་གྱི་ཉེ་ཞ་ཚང་མ་ཞུས་པིན། ཉེ་ཞ་བདེ་མོ་ས་ནས་ཡོད་འགྲོ། ང་དང་ནམ་མཇལ་ལ་སྐྱོད་ན་ཡུལ་ཚང་མ་མཇལ་ཚེ་སྣ་ཚང་མ་ལ་ཁེ་ན་དོ་ཁེ་ན་སུའི་བཞེངས་ཀྱག་ག་ཟུག་བཞེངས་ཀྱག་ཅི་ཏུ་ཤེས་བཞེངས་ཀྱག་ཅི་དོན་དག་ཡོད་ཀྱག་ཙམ་ཅིག་བྱིན་རླབས་ཅན་ནས་འདུག། ང་དང་ཅི་ཕིའ་སྣ་མཇལ་ལ་སྐྱོད་ནོག། དེ་ཚང་མ་ཙ་པིག་ཐུགས་ལ་ཁེ་ན་ཙ་པིག་རེ་རྒྱུས་ཡོད་དེ་སྐྱོད་ན་དེ་ནི་ང་དང་སེམས་བསྐྱེད་མཛད་ཅ་ནང་དེ་ནི་ཨ་ཀ་སླེབས་ཚེ་ན་དད་པ་དམ་ཚིག་ནང་མཉམ་པོ་ཁེ་ན་མཇལ་ཁ་མཛད་ཅ་ནང་དེ་ནི་ང་དང་ཁེ་ན་དེ་ཙ་པིག་རྒྱལ་ལ་སྐྱོད་ཅ་ནོག་བསམ་ཚེ། ང་མ་ན་མ་ཤེས་ནང་ཤེས་རྡོག་རྡོག་ཟེར་ནང་ད་དབང་བཏང་སེ་ཟེར་ནང་དེའི་གི་ར་གེ་ཆ་ར་ཞུ་ཆ་སོང་། རྟིང་མ་དེ་ནི་ང་དང་བོད་ལ་ཁེ་ནང་དེ་ནི་རྒྱལ་པོ་དག་ས་ང་དང་ཞུ་མཁན་ནང་བཞིན་ལ་རྒྱལ་པོ་ཁྲི་སྲོང་ལྡེ་བཙན་བལྟམས། དེ་ནི་ག་ཟུག་བ་ཁོང་ཁེ་ནང་བོད་ལ་སངས་རྒྱས་སི་བསྟན་པ་བཙུགས་པ་མཛད་ཅ་སི་ཐབས་མཛད། ག་ཟུག་བ་ཁེ་ནང་ཤཱནྟ་རཀྵི་ཏ་ཞུ་སེ་ཁེས། ག་ཟུག་བ་ཁེ་ནང་གུ་རུ་པདྨ་སམ་བྷ་ཝ་ཞུ་སེ་ཁེས། དེ་ནི་དེ་སྐོར་ལ་ཁེ་ནང་ང་འོ་དེ་པདྨ་བཀའ་ཐང་ཡོད་མཁན་ཅིག་ང་རང་ཡོད་ཐུབ་མཁན་ཅིག་ང་དང་ཞུན་ཅི་ཡ་ཟེར་ན་ཨི་བོ་འབྲེལ་བོ་ནོག་ཅིག་ཅིག་སྐྱོད་པ་ན་ཉེ་ཞ་ར་ཕན་ཐོགས་སྐྱོད་དེ་ན་བསམ་ན། དེ་རིང་འདི་ནས་ཀ་བོ་རིང་ཚང་མ་ལ་ཇུ་ལེ་བཀྲ་ཤིས་བདེ་ལེགས། དེ་ན་ཆད་པ་ལྷག་པ་མེད་པ་འཁྲུལ་པ་སོང་སོང་ན་ཐུགས་དགོངས་པ་མ་སོང་། མཁྱེན་སྒོ་ཟབ་མོ་ཚང་མ་མཁྱེན་མཁན་ཚང་མ་ཡིན་ན་མ་འགྲིག་ག་མ་དྲང་ང་ནོར་རེ་ཆད་པ་ལྷག་པ་ཡོད་ན་དོ་ར་ཡང་ཐུགས་རྗེ་བཀའ་དྲིན་སྐྱང་ང་མཛད་དེ་མ་འགྲིག་ཡ་ནོག་འདི་ཇ་ཡི་ཀ་འདུག་ནོག་འདི་ཇ་ཡི་ཀ་འདུག་ནོག་མོ་ལེ་ཁ་ཏ་ལམ་སྟོན་ས་ལ་མཛད། ཐུགས་རྗེ་ཆེ། ཚང་མ་ལ་ཇུ་ལེ།